ତାହେଲେ ଘାଏ ଯ, ମୋର୍ ମାଇକେ ଘାଏ ଆନି ଦେବ ଯ। ନାଇଁ ବା, ମୁଇଁ ନାଇଁ ଯାଇପାରେ। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବେନୁ? 6 ମାସ ହେଲାନ। କେତେ ମାସ? 6 ମାସ। ବାह, ଠିକ କଥା। ସଖା, ଆର୍ 4 ମାସ ହେଲେ। ହଏ, ହଏ। 6 ଚାଲୁଛେ ଯେ ଇଟା। କାର ମୁଇଁ ଆମର କାମ ଧନ୍ଦା ଛାଡ଼ବାର ପଏଲି। ଆର୍ ସେଟା ସେ କେନ୍ ଆଡ଼େ ଗଲା? ଖାଇଦେଲୁ କର କାଁ? ଦେଖୁଛୁ, ନେହେରା କଥାବାର୍ତ୍ତା କହୁଛୁ। ଏହେ, ଆମେ ଅଲଗା ବୁଝି ଦେଇଥିନୁ ନ। ହଁ, ତାର ପଏଣ୍ଟଟା ନାଇଁ ପଡ଼ବୁ। ଯେ ସଜନୀ, 6 ମାସ କି ବର୍ଷେ ହଉ, ସେ କଥା ଛାଡ଼। ହଁ। ଆଜି ଦିନେ ଆଗରୁ ମୋର୍ କଥା ମାନ ଆର୍ କେଭେ ନାଇଁ ଯିବ। ଆଜି ଦିନଟେ ନ ଯିମି? ହଁ, ହଁ। କାଁ ବୋଲି କହେମି ଗୋ ବାବୁ? ତମର ଭଞ୍ଜାକେ ଜର୍ ଆନୁଛେ, ଟିକେ ଦେଖିକିରି ଆଇବ ବଲବ। ଆର୍ କାଁ ଜର୍ ବଏଲା? ହୁଚକି ମାରୁଛେ ଖାଲି ବଲବ। ହେବା କି ନାଇଁ ଯେ କେ ଜାନେ ବଲବ। ହଁ। ହଏ ଗୋ। ହଁ। ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହିପାରୁଛ? ଯଦି ହୁଚକି ମାରୁଛେ, ହେ ତୁମର ମାଇ କାଁ ଡକ୍ଟର କି ଡକ୍ଟରେନ୍ କି ଉଷ କଷା କାଣା ଦେବା? ଆରେ ତାକର କଥା, ହେତେଇ ଦେଲେ ଖାଲି ହୁଚକି ମାରୁଛେ। ଓହୋ, ହେତେଇ, ହେତେଇ। ବୋଇଲେ ତାପରେ ଆଇଲେ ଭାଲେ ହୁଚକି ଛାଡ଼ବା ବୋଲଛେ। ହଏ ବୁଆ, ହୁଚକି କେନ୍ତା ମାରଛେ ଆଜ୍ଞା? ବୁଆ, ଅନ୍ତ ନାଡ଼ି ଘିଚି ଦେଉଥିବା। ହଁ। ନାଇଁ ଯାଇପାରେ ବା ମୁଇଁ। ହେଲା? କେନ୍ତା ଯାଇ ପାର? ହଏ ଗୋ, କାଁ ବଲବେ ଏଇ ଗପ ପୁରା ମତେ? ହାଁ? ଆର୍ ଯାଇତି ବି, ହେଲେ କାଁଥି ଲାଗି ଡର ଲାଗୁଛି ଜାନିଛୁ? କାଁଥି ଲାଗି? ତୁମେ ନାଇଁ ଜାନି ପାରବା। ତ ସଖା, କାଣା ମୁଇଁ ନାଇଁ ଜାନି ପାରେ? ଦୁତି ଘରେ ଖାଲି ଗୁନ୍ଦଲାଉଛନ୍ ଆମକୁ। କେ ଜାନେ? ଇଟା ଆମର ଦୁତି ନୁହେଁ ସେ। ମୁଇଁ ପରା ତାକର ଦୁତି ନୁହେଁ। ଆରେ ଆମର ଦୁତି ହେଇଥିଲେ ଏତ୍କି ବାହାନା ନାଇଁ କରନ୍। ଅଚିନ୍ତା ମୁଡ଼ିଆ ମୁଡ଼ି ମାରି ମୁରା କର ଯାତନ। ଯାତେ ନ କି ନି? ହଁ। ପଚର ତ, ତମର ନାଁ କାଣା ବଲ? ଆର୍ ଟୁନୁ ଯେ ଘା। କାଣା ବଲ? ମୋର୍ ନାଁ ଦୁତି। କେନ୍ ଦୁତି? ଗୋପପୁରେ ଆଠଟା ଦୁତି ଅଛନ୍। ଗୋପପୁରେ ଆଠଟା ଦୁତି ଅଛନ୍, ତମେ କେନ୍ ଦୁତି ଆଇଛ? ମୁଇଁ ହଉଛେଁ ସ୍ୱୟଂ ଦୁତି। ହେ, ଶୁଇବାର ଦୁତି। କାର ମୁଆଁ, ସ୍ୱୟଂ ଦୁତି। ସଜନ ଦୁତି। ହଁ, ସଜନ ଦୁତି ବୋଲଛି ଦେଖୁଛୁ। ଇତାକେ ନି ପଚରେ କରବୁ। କାଣା? ସ୍ୱୟଂ ଦୁତି, ସ୍ୱୟଂ ଦୁତି। ସ୍ୱୟଂ ଦୁତି? ହଁ, ହେନ୍ତା ବୋଲତୁ ବେଲା ସିନା। ଶୁଇବାର ଦୁତି ବୋଲୁଛୁ, ସଜନା ଦୁତି ବୋଲୁଛୁ, ମୁନଗା ଖଡ଼ା ହେଲେ ବଲ ରେ। ସଜନା ବୋଲଛନ୍ ଭାଇ? ହଁ। ସ୍ୱୟଂ ଦୁତି ବୋଲୁଥିବେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସଖା, ହଁ। ଇଟା ଯଦି ଆମର ଦୁତି ବେଲେ, ଗୁଟେ ପୂର୍ବର କଥାରେ ପଚରେ ଦେଖୁ, ଯଦି ୟାଦ କରି ପାରଲେ, ବୋଲେ ଜାନମା ଇଟା ଆମର ଦୁତି ବୋଲିକରି। ପୂର୍ବର କଥାଟେ ପଚରାମା। ହଁ, ହଁ। ଝାଡ଼। ନି ହେଲେ ନି ହୋଏ। ଚାପି କରି ମାର। ଆଗୋ ଶୁଣ ଶୁଣ ଦୁତି କାଗ, ଦୟା କରି ମନ ମୋର ପ୍ରାଣ ଧନ। ହଏ, ହଏ। ବାବୁରେ, ତ ସଖା, ଦେଖ ରେ ବା, ଖଲି ଟେକୁ। ତ ସଖା, ଏନ୍ତା ବାତରେ ପଚରାଲେ ବିନି ସରପଞ୍ଚ। କେନ୍ତା କରି ପଚରାଲେ ଶୁନବି? ଆଏ, ଶୁଣ ଶୁଣ ଦୁତି କେ ଗୋ, ଦୟା କରି ମନ। କଥା ଗୁଟେ ପଚାରୁଛି, ଦେବ ଗୋ ପ୍ରମାଣ। ଆଗୋ ଶୁଣ ଶୁଣ ଦୁତି କାଗ, ଦୟା କରି ମନ। ଆଗୋ କଥା ଗୁଟେ ପଚାରୁଛି, ଦେବ ଗୋ ପ୍ରମାଣ। ଆଗୋ ତ୍ରେତୟା ଯୁଗର ରହସ୍ୟ ଶୁଣ ପ୍ରାଣ ମିତ। ଗୋଟି ଗୋଟି କହିଦେବ ଆଗୋ ମୋର ସଙ୍ଗାତ। ଗୋଟି ଗୋଟି କହିଦେବ ଆଗୋ ମୋର ସଙ୍ଗାତ। ସୁବର୍ଣ୍ଣ ସୀତା ରୂପରେ ତ୍ରେତୟା ଯୁଗରେ, ଆହା ତ୍ରେତୟା ଯୁଗରେ। ଏ ଜନମ ହୋଇଥିଲ ଗୋ ଦେଶ ମା ପୃଥିରେ, ଜନମ ହୋଇଥିଲ ଗୋ ସେ ତ୍ରେତୟାରେ। ସଜନୀ, ସେଇ ତ୍ରେତୟା ଯୁଗରେ ତମେ ସୁବର୍ଣ୍ଣ ସୀତା ରୂପରେ ଜନ୍ମ ହେଇଥିଲ। ଆଚ୍ଛା, ଆଚ୍ଛା। ତେଣୁ କାଣା ହେଇଛେ? କାଣା ଗୋ? ଆଗ ରାମଙ୍କର ଶ୍ରୀପାଦେ ଦ୍ୱାପର ଯୁଗରେ, ଆଗ ଦ୍ୱାପର ଯୁଗରେ। ଏ ଦୂତୀ ରୂପେ ଜନ୍ମ ହେଲ ଶୁଣ ଗୋ ତ ଏବେ, ଦୂତୀ ରୂପେ ଜନ୍ମ ହେଲ ଶୁଣ ତମେ ଏବେ। ସତ କରିଥିଲେ ରାମଚନ୍ଦ୍ରଙ୍କୁ ତୁମକୁ, ଏ ଦ୍ୱାପରରେ ଭେଟ ହେବା ଶୁଣ ଗୋ ତମକୁ। ସଖା, ଯେତେବେଳେ ତ୍ରେତୟା ଯୁଗରେ ରାମଚନ୍ଦ୍ର ଅଶ୍ୱମେଧ ଯଜ୍ଞ କରିଥିଲେ, ସେଇ ସମୟ ସୁବର୍ଣ୍ଣ ଆଣିଥିଲେ। ସେଇ ସୁବର୍ଣ୍ଣକେ, ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଇକରି ଅଶ୍ୱମେଧ ଯଜ୍ଞ ଶେଷ କରିଥିଲେ। ହେଲେ ରାମଚନ୍ଦ୍ର ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଇଥିଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ ବୋଇଲେ। ହେଲେ ସୁବର୍ଣ୍ଣ ସୀତା କହିଥିଲା, ପ୍ରଭୁ, ଗୁଟେ ସ୍ୱାମୀ ସ୍ତ୍ରୀ ଯଦି ବିବାହ ହେଲେ ତାଙ୍କ ସମ୍ପର୍କ କିଛି ନି ରହେଲେ ସେ ସ୍ତ୍ରୀର ମଲା ସାଙ୍ଗେ ସମାନ। ତ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଇଥିଲେ, ଦ୍ୱାପର ଯୁଗରେ ପହେଲାକେ ତମର ମୋର ଭେଟ ପଡ଼ବା। ହେଥିରୁ ପହେଲା କୃଷ୍ଣ ଦୂତୀକେ ଡାକ ଦେସି, ତାର ପଛେ ରାଧା ନିକେ ଯାଏସି। ତ ସଜନୀ, ଆଗୋ ସେଇ ଜାଗାରେ ତ, ଆଗୋ ସେଇ ଜାଗାରେ ତୁମକୁ ଗୋ ତ ଜାଣ, ଏ ତୁମକୁ ଗୋ ତ ଜାଣ, କଥା ଦେଇଥିନି ଶୁଣ ଆଗୋ ପ୍ରାଣ ଧନ। ଏ କଥା ଦେଇ ଶୁଣ, ଏ କଥା ଦେଇଥିଲି ଶୁଣ ଆଗୋ ପ୍ରାଣ ଧନ। ଏ ଦୂତୀ କୃଷ୍ଣଙ୍କ ରାସ ସମ ହେବ ଏଇ। କେଉଁ ଜାଗାରେ ହୋଇଲା କହିବ ବୁଝାଇ। ଏ ତୋର ମୀର ମିଳନ ଗୋ କହିଦେବ ମତେ, ସତେ କହିଦେବ ମତେ। କେଉଁ ଦିନ କେଉଁ ବାର ନକ୍ଷତ୍ର ଥିଲା ଯେ, ଏ କେଉଁ ଦିନ କେଉଁ ବାର ନକ୍ଷତ୍ର ଥିଲା ଯେ। ୱେ, ୱେ। ରାମଚନ୍ଦ୍ର କଥା ଦେଇଥିଲେ, ଏଇ ଦ୍ୱାପର ଯୁଗରେ ଆମେ ଭେଟ ପଡ଼ମା। ତ ଦ୍ୱାପର ଯୁଗରେ ଯେତେବେଳେ କୃଷ୍ଣ ଦୂତୀ ଭେଟ ପଡ଼ିଛନ୍, ବେଶ, ବେଶ। କେନ୍ ମାସ, କେନ୍ ନକ୍ଷତ୍ର ତିଥି ଲାଗିଥିଲା? ରାଇଟ। କାଏଁ ଦିନେ? ହଁ। ଆଗୋ କେଉଁ ମାସ ଥିଲା ରହି, ଆଗୋ ପ୍ରାଣ ଧନ, ଆହା, ଆଗୋ ପ୍ରାଣ ଧନ। ଦୂତୀ କୃଷ୍ଣ ରାସ କଲେ ପୁରାଣେ ପ୍ରମାଣ, ଦେବ ଗୋ ପୁରାଣେ ପ୍ରମାଣ। ହଏ, ହଏ। ବାବୁରେ, ହଁ। ତ କେଉଁ ମାସ, କେଉଁ ଦିନ, କେଉଁ ନକ୍ଷତ୍ର ତିଥି ଲାଗିଥିଲା? ଲାଗିଥିଲା। ଯେ ରାମଚନ୍ଦ୍ର ଯେନ୍ ସତ୍ୟ କରିଥିଲେ କଥା ଦ୍ୱାପରରେ ସେଟା ଲାଗୁ ହେଲା। ତ କେନ୍ ଜାଗାରେ ସେଟା ଦୂତୀ କୃଷ୍ଣଙ୍କର ରାସ ହେଇଥିଲା? ହଏ, ହଏ। ବାବୁରେ, ହଁ। ଆଗୋ କୃଷ୍ଣଙ୍କର ସବୁ କେତେ ଗୋଟି ପୁତ୍ର ଏ ପାଇଥିଲ କହିଦେବ ମତେ ରେ ସଙ୍ଗାତ। ଏ ପାଇଥିଲ କହିଦେବ ମତେ ଗୋ ସଙ୍ଗାତ। ପୁରାଣ ମଧ୍ୟରେ ତଥା ଲାଗିଥିବ, ତଥା ଲାଗିଥିବ। ଏ ସଭା ମଣ୍ଡଳୀରେ ଗୋ ବୁଝାଇ ତ ଦେବ। ଆହା, ଏ ସଭା ମଣ୍ଡଳୀରେ ଗୋ ବୁଝାଇ ତ ଦେବ। ଦୂତୀ। ୱାଓ। ଯେନ୍ ଓଟେ କରୁଛ, ଏଇ ଲୋକ୍ ବି ଡର ଲାଗି ଯାଉଛେ ଗୋ। ଯେ ସଜନୀ, ଇ କଥା ଯଦି କହିଦେବା ବୋଲେ ମୁଇଁ ବିଶ୍ୱାସ କମି ଇଟା ଆମର ଦୂତୀ ବୋଲି କରି। ନାଇଁ ହେଲେ ବିଶ୍ୱାସ ନାଇଁ ଲାଗେ ମତେ। ରାଇଟ। ମାମୁ, ଭଲ୍ ବିହା ଘର ଆଇନି ଆର୍ ପାନ ବୁହି ବୁହି ମନି। ନାଇଁ, ନାଇଁ, ତମେ ହେନ୍ତା ହଉଛ ନା? ବିହା ଘର ଆଇବ, ଆର୍ ତମେ କମିହା ବୋଲି ଦେଖେଇ ହବ ଆର୍ ଛଡ଼ବେ ତମକୁ ପାନି ବୁହେ ଗୋ ବଜେ। ହେନେ କୋଧରିଆ ହେବାକେ ପଡଲେ ଯାଖୁ। ବିହା ଘରେ ଯଦି ଯାଇଛ ବେଲେ, ହଁ। ମତେ ଭଲ୍ ନି ଲାଗବାର ବୋଲେ ଅଚିନ୍ତା ଶୁଇଥିବ। ଅଚିନ୍ତା ଶୁଇବୁ। କିଏ ଜାନି? ଆର୍ ବିହା ଘର ଯାଇଥିବାର ଦେଖେଇ ହେଲ, ଇଟା କର, ସେଟା କର, ସେଟା କର। ଏ ବା, ଯା ତ ପାନ ଭାରି ଆନବୁ ବୋଲେ। ହେଲା, ତୁମେ ବି ମନି ଗାଇଛ, ମୁଇଁ ତ କହିନି, ଗୁଲଗୁଲା ସୁଲସୁଲା ହେଇ କହିନି, ମୋର୍ ମାଇକେ ଆନି ଦେବେ। ରସ ଢାଲି ଦେ। ତୁଇ ତ ଦେଖେଇ ହଉଛୁ ମା। ଇ ନି ଆଇছি, ତୁଇ ହେନ୍ତା କରବୁ ବୋଲତେ। ତୁଇ ନି ଆଇବାର କଥା ବି। ନି ଆଇବାର କଥା। ମୁଇଁ ବହୁ ତୁଇ ବହୁ ହେନ୍ତା। ମୁଇଁ ବହୁ ହେନ୍ତା ତ। ହଁ ତ। ଇଟା କହର୍ ଯା ବହୁ। ଯା ବହୁ, ଯା ବହୁ, ଦୂତୀ। ଏ ବହୁ। ହାଁ? ହଏ ଗୋ। ହଁ। ଇ ଯାର୍ ଇଜ୍ଜତ ମହତ ନାଇଁ ଥିସି, ଯାର୍ ମାନ ମହତ ନାଇଁ ଥିସି, ଇ ପର୍ସନାଲ ମ୍ୟାଟର ମାନେ। ନାଇଁ, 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 ସବୁ କଥା ତ କହିଦେବ। ହଁ। ନାଇଁ କି ନି? ହଁ, ହଁ। ତମର ଘର କଥା ସବୁ କହିଦେବ। ପ୍ରକୃତ ଯଦି ଆମେ ଯଦି ପୂର୍ବର କଥାକେ ଆମେ ଯଦି ହେତାମା ବେଲେ, ରାଇଟ। ତାର ପଛେ ଇଟା ଆମର ଦୂତୀ କି ନୁହେଁ ଯେ ବୋଲେ ସୋର ପଡ଼ବା। ଆମେ ଇ ପର୍ସନାଲ ମ୍ୟାଟର ମାନେ ପବ୍ଲିକ ରେ କହେସନ୍ କାଁ? କେନ୍ଟା ପବ୍ଲିକ ରେ? ଆମେ ଦୁଇ ଲୋକ ତ ଅଛୁଁ ଗୋ। ଆର୍ କିଏ କେ? କାଣା ହଉଛୁ ଗୋ? ନାଇଁ, ନ ଘରେ। ମୁଇଁ ପରା କାଣା ହେନି ଦେ ଗୋ ବା, ମୁଇଁ ପରା କେନ୍ତା ମେହେଜିଟେ ତୁଇ ନି ହେଇଥିବୁ ଗୋ, କହ ଇଟା। ବୋଲେ ଇ କଥା କହିଦେଲେ ବିଶ୍ୱାସ କରବା ମୋର୍ ଦୂତୀ ନି ବୋଲିକିରି। ହଁ, ବିଶ୍ୱାସ, ଏ ବା, ବିଶ୍ୱାସ ପରେ ନି କରତି ଦେଖ। ବିଶ୍ୱାସ କରମି? ବିଶ୍ୱାସ କରବା, ଇ କଥା କହେମି। ହଁ। ହେଲେ ରାଧା ନିକେ ନାଇଁ ଯା, କାନେ ତୁମର ଠାନେ ରହେମି। ହରି ନେ ରହେବ ଗୋ। ହରି। ତାକରଟା ଆଡଜଷ୍ଟ ଅଛନ୍। ଏ ମା, ଏ ଭିତରା କେନ୍ତା ହଉଛେ ଜାଣିଛୁ? ଜାଗା ମାମୁ, ହଁ। ହେତେ ସୁଲବାର କାଁ କରି? ହଏ ଗୋ। ଆମେ ଭାତ ମୁଠେ ଲୁକ୍ ଭୁଜି ଖାଇଛୁ, ଭାତ ମୁଠେ ଖାଇଦେଲେ ପଲାବୁ ତୁମ ପରି। କାଁ କଚର କଚର ହେବୁ? ହଏ ମା। ଯେ ମାମୁ, ହଁ। ବୋଲେ ମନ ଧ୍ୟାନ ଦେଇକରି ଶୁନୁ ତ ହେନ୍ତା ହେଲେ। ଠିକ ଅଛେ, କହ। ମାମୁଁ ଗୋ। ଓ। ଏଇଟା ହରିବଂଶ ଗ୍ରନ୍ଥର କଥା। ଏ ଭୁଲା, ନି ଭୁଲବୁ ରେ ମତେ। ଏଇଟା ହରିବଂଶ ଗ୍ରନ୍ଥର କଥା। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଇଟା କେସିଓ ବାଲାର ଟେଲର ସିଲାଲାର କଥା। ହଏ, କଥା ସିଲଉଛି। ହେନ୍ତା ନେ ମାମୁଁ ଗୋ। ହେଲେ କାଁ କରିବୁ, ପାଞ୍ଚ ଲୁକ୍ ଜାନି ଯିବେ ବୋଲି ମତେ ବଡ଼ା ଡର ଲାଗୁଛେ। କିଛି ନି ମା, ଆମର ଘରେ ତୁଇ ନାଇଁ କହେବୁ କାହାକେ? ମୁଇଁ କାହାର କାହା କହେମି, ମୁଇଁ ତ ବି ଆଡଜଷ୍ଟ ଟିକେ ହେଇଦେଲା, ସରିଗଲା କଥା। ମାମୁଁ ଗୋ, ହଁ। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଦୂତୀ କୃଷ୍ଣ ରାସ କହ ବୋଲୁଛନ୍ ପିଲା ନାଇଁ କାଁ? ହଏ ଗୋ ଭାଇ। ଇ କୃଷ୍ଣଚନ୍ଦ୍ର ଭଗବାନ ଦିନଟେ କେନ୍ତା କଲେ ଜାନିଛ? କେନ୍ତା କଲେ? ଆଗ ଦିନ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ବଇଁଶୀ ବଜାଲେ, ସେ ବଇଁଶୀ ସ୍ୱନ ଶୁନିକରି ସେ ରାଧା କେନ୍ତା ଚିନ୍ତା କଲେ ଜାନିଛ? ହଏ, ହଏ। ଯେତେବେଲେ ସହି ନାଇଁ ପାରଲେ, ମାମୁଁ ଗୋ, ଓ ମା। ଆଗୋ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲା ବନମାଳୀ। ତାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲ ବନମାଳୀ। ଭ୍ରମଣ କରିଲ ମତେ, ଭ୍ରମଣ କରିଲ ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଇଟା ହରିବଂଶ ଗ୍ରନ୍ଥର କଥା। ଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଯେତେବେଲେ ଦୂତୀ କୃଷ୍ଣ ରାସ ହେଇଥିଲା, କେନ୍ ମାସ ଥିଲା, କେନ୍ ତିଥି ଥିଲା, କାଁ ବାର ଥିଲା ବୋଲି ପଚରଉଥି ପିଲା ନାଇଁ କାଁ? ବେଶ, ବେଶ। ମାମୁଁ ଗୋ, ଆଗୋ। ଦେ ହେଟା। ନାଇଁ, ନାଇଁ, ତମକୁ ବି ଟିକେ ଲାଜ୍ ସରମ୍ ଲାଗବାର କଥା, ପଚରଉଛ ଫେ, କାହାର ଆଡୁ ହେଇଥିଲା ବୋଲିକିରି। ଦେଖ, ତମେ ନୁନ୍ ଲଗେଇ ଦେଇଛ। ଇଟା ବଡ଼େ ନୁନ୍ ଲଗଉ। ମାମୁ ଗୋ। ଓ। ହେତି ଲାଗି। ହଁ, ହଁ। ଇ ନୁନ୍ ଲଗଉକେ ତୁଇ ସବୁନକେ ନେବୁ ନି। ଯେ ତୁଇ କାହାକୁ ନୁନ୍ ଲଗେଇ ହେଇଛୁ? ମୁଇଁ ଲଗେଇ ହେଇଛେଁ କି ସେ ଲଗେଇଛେ? କୁଟିଛ। ଆଗ 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, ଚାଣ୍ଡାଲ ଲେଖେ ଗୋ, ଚାଣ୍ଡାଲ ଲେଖେ। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମୂକ ଦୀପ ସରାଇଟା ଗୋ, ମୂକ ଦୀପ ସରାଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁ, ଶୁନିଆ ଗୋ, ପିଲାକେ ହେଦେ ବିଶ୍ୱାସ ଲାଗଲା କି ନି? ଆମର ଦୂତୀ, ଆମର ଦୂତୀ ବୋଲିକିରି ବିଶ୍ୱାସ ଲାଗଲା କି ନି ପଚରା। ସଖା, ସଜନୀ। ଆଁ? ମୋର୍ ଭୁଲ୍ ହେଇଛେ ଗୋ, ଛୁଆ ଲୋକ୍ ଜାନି ନି ପାରନି ମୁଇଁ। ହଁ। ଯେ ମୋର୍ ଦୂତୀ ହଏ ଗା। ଆଗୋ। କେନ୍ତା ରେ, ଆଗୋ ଟିକେ ସିଗନ ଭଟ୍ ଭଟ୍ କରୁଥିଲା କି ନି ଦେଖ ତ। ଏ ବୁଢ଼ା ବୁଢ଼ୀ ହେଲେ ବି। ଏବେ ଯେ କେନ୍ତା ଯେ ସେ ସିଗନ ଶୁଖିନି, ଶୁଖି ଶୁଖା ଯାଇକିରି ଚିକନ ଦିଶଛ। ପିଆର ଲଗା ହେଇଛେ, ଏଟା ଶୁଖଲା ନ। ତତେ? ହଏ, ଆଗୋ ଏ ଚିପରା ଢେଣା ଢେଣା ଥିଲା ଆଖି। ହଏ ଗୋ, ଛୁଆ ମାନେ ବଡ଼ ବଡ଼ ହେଲେ କି ନି? ହଏ, ହଏ। ଅଚିନ୍ତା ମୁଠେ ଖାଏନି କା ଚିନ୍ତା। ସେ ବେଲେ ସଗଲି ନି ପାଉଥନ୍ କପଡ଼ା ଲତା। ଆଗୋ ବାବୁ, ଯଦି ତୁମର ଦୂତୀ ଆର୍ ମତେ କାହିଁ କେନ୍ ନିକେ ବଟଉଛ, ମୁଇଁ ତୁମର ଠାନେ ରହି ଦେସି। ନାଇଁ ଗୋ, ତୁଇ ଏକ୍ସପାୟାରି ଡେଟ୍ ତୁମର ଗଲାନ। କାଁ ହେଲା? ଗଲା ଯେ ଥିର୍ ଟିକେ ଟିକେ ନାଇଁ ଉହ୍ଲେଇ ପାରେ? ଥିର୍ ଉହ୍ଲାବାରଟା ଉହ୍ଲାସ ସଜନୀ, ତୁମେ ଯେନ୍ ଭାତ ଉହ୍ଲାସ ସେ ଭାତ ପେଚ୍ କରସି। ପେଚ୍ କରସି, ଥିର୍ ନି ଛାଡ଼େ। ହଏ ଗୋ, ଏତେ ଟଙ୍କା କମଉଛୁ, ରନ୍ଧିନୀ ଏନ୍ତେ ରଖମା, ଦୁଇ ଲୋକର ପଇସା ଗୁଟେ ଆକାଉଣ୍ଟରେ ବାନ୍ଧମା। ଦୂତୀ ଗୋ। ଆଁ? ତୁମେ ଖାଇଛ? ଜିମି। ସଜନୀ। ଆଁ? କାଁ ସେ ହେନ୍ତା ହେସି ନନେ କି ନି ସଖା? ହଁ। ଆଁ? କଥା କହନ୍ କହନ୍ କହି ଆସି। ହଏ, ହଏ। ଆରେ ହାୟ ରେ, ହାୟ ରେ, ହାୟ ରେ ଦୂତୀ କା ସତେ। ହେ ରାଧା ପିରତି ଯାହା କଲା ରେ। ମାରି ଦେଲୁ ମତେ, ମୁଇଁ ଜାନିଛେଁ। ମତେ ବେଲେ ତୁଇ କରସୁ, ଆର୍ ରାଧାକେ ବେଲେ ଆମା, ମାମା, ମାମା, ମାମା। ତୁମେ ମାମା ଝି ଗୋ, ଆର୍ ସେଟା ଆମା। ବୋଲେ ତୁମେ ବଡ଼ମା ହେଲନ। ମୁଇଁ ବଡ଼ମା ହେନି ନ। ହଁ। ସଜନୀ। ଆରେ ହଏ ଗୋ, ହଏ ଗୋ, ହଏ ଗୋ, ଦୂତୀ କା ସତେ ରାଧାର ପିରତି ଯାହା କଲା ରେ। ଆରେ, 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 ଦୂତୀ କା ସତେ ରାଧାର ପିରତି ମାରି ଦେଲା ରେ। ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ବିଧାତା ମତେ ଯାହା କଲା ରେ, କଲା ରେ। ରାଧାର ପିରତି ଯାହା କଲା ରେ, ଓଇ ଗୋ ରାଧାର ପିରତି ମାରି ଦେଲା ରେ। ହଇ ଗେ ସଜନୀ। ଆଗ ତ୍ରେତା ଯୁଗେ ମତେ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେମା ହେଗି ନନ୍ଦର ବଲା। ସେ କଥାକେ ହେତେ କରି ଯମୁନା କୂଲକେ ଗନି, ଟିକେ ଛନେ ଲାଗି ମାଇ ଗୋ ମତେ ଦେଖିଲେ ନାଇଁ। ତ୍ରେତା ଯୁଗେ ମତେ ଆର୍ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ ହେଇ ନନ୍ଦର ବଲା। ସେ କଥାକେ ହେତେ କରି ଯମୁନା କୂଲକେ ଗନି, ଟିକେ ଛନେ ଲାଗି ମାଇ ଗୋ ମତେ ଦେଖିଲା ନାଇଁ। ତାର ଲାଗି ଲାଗି ସିନା ମୁଇଁ, ଆର୍ ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆର୍ ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ। ରାଧାର ପିରତି ମାରି ଦେଲା ରେ, ଓଏ ଗୋ ରାଧାର ପିରତି ଯାହା କଲା ରେ, ଓଏ ଗୋ ରାଧାର ପିରତି ମାରି ଦେଲା ରେ। ହଇ କି ସଜନୀ। ହଇ କି କଳା କାହ୍ନୁ। ଯୁଗକୁ ଯୁଗ ଏହି ମତେ, ହଁ। ପରମାନନ୍ଦ ହି ଜଗତେ। ଜଗତେ। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନାଇଁ ଯା ବୋଲି କରି? ହଏ ଗୋ, କାଣାକେ ଚିନ୍ତା ନାଇଁ କରତି ବା? ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ ପ୍ରକୃତରେ ତ? ଏ ବୁଆ, ତମେ କା ଡାଉଟ କରୁଛ ଭାଲେ ମତେ? ନି ଡାଉଟ କରବୁ କାଁ ଗୋ? କେନ୍ତା? ହଏ ଗୋ, ମୁଇଁ ଦେଖୁଛି ଦୂତୀ କୃଷ୍ଣ ରାସ କଇନି, ମତେ ଫେର ମୋର ଆଗେ ଯଦି ଗୁଟେ ନାରୀର ଆଗେ ଗୁଟେ ନାରୀର କଥା କହେଲେ ତୋର ଜୀବନ ସହେବା କାଁ? ମୁଇଁ ତ ସହି ନାଇଁ ପାରେ। ହଏ ଗୋ, ତମେ ଯୁଗକେ ଯୁଗ ଜନ୍ମ ହେବା ଆମକୁ ମିଲାବାର ଲାଗି ବୋଲଛ। ହେନ୍ତା ବୋଲଛ? ହଁ। ଯଦି କୃଷ୍ଣଚନ୍ଦ୍ର ଭଗବାନ ମାମୁଁ, ଢେଲଟେ ମାଇଲେ ପଥରଟେ ଥୁଆ ହେଇଛି। ନି କାଁ? ଆଗ ବଂଶୀଧରା ଚିତ ଚୋରା, ହି ନଟ ଖୁଟିଆ ମୋହନ।